ବିଦ୍ୟାର୍ଥୀ। ହଁ, ଠିକ ଅଛି। ଏଠି କି ପାଠ ହବ? ଏଠି ବସିକି ଶୁଣୁ। ନା, ମୋର ଶୁଣିବେ, ମୋର ଟାଇମ୍ ନାହିଁ। ବିଷ୍ଣୁ ବିଦ୍ୟ ନିମିତ୍ତାର୍ଥେ ପଞ୍ଚଗବ ଶୋଧନ, ପଞ୍ଚଗଦ ପାନ, ଚାନ୍ଦ୍ରାୟଣ କର୍ମ କର୍ମାରମ୍ଭ କ୍ରିୟତେ ଯଦେତ୍ୟାଦି ଯଦା ତଦା ତାରବାର ଗ୍ରହ ନକ୍ଷତ୍ର ସର୍ବେ ନବଗ୍ରହ ଏକାଦଶଦା ଫଳଦା ଶୁଭಂ ଭବତୁ, ଶୁଭಂ ଭବତୁ, ଶୁଭାନିର୍ଭବନ୍ତୁ। ଘିଅ ଟିକେ ପୁଡ଼ା ହବ। ଆମ ଦୀପରେ ଯାହା ଦଉଛନ୍ତି, ଘିଅ ଟିକେ ପୁଡ଼ା। ଫାଷ୍ଟ ଟିକେ ଘିଅ ଦେଇଦିଅ। ହଁ, ହଁ, ଦେଇଦେ, ଦେଇଦେ। ଓಂ ଗୋମୂତ୍ରଂ ଗୋମ୍ୟାଂ କ୍ଷୀରଂ ଦଧିସର୍ପି କୁଶୋଦକଂ ପଞ୍ଚଗବ୍ୟମିଦं ପୁକ୍तं ପବିତ୍ରଂ କାଶୁଦ୍ଧये। ଓಂ ଗାୟତ୍ରମିତି ମନ୍ତ୍ରସ୍ୟ ବିଶ୍ୱାମିତ୍ର ଗାୟତ୍ରୀ ଛନ୍ଦ ସବିତା ଦେବତା ମର୍ଯ୍ୟଜମାନ ସହସ୍ର ପାପ କ୍ଷୟ ସୁତାର୍ଥಂ ଗୋମୂତ୍ର ଗ୍ରହଣ ବିନିଯୋଗಂ ଗାୟତ୍ରା ଗାୟତ୍ରାଂ ଗାୟତ୍ରା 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 ଗାୟତ୍ରାଂ ଗାୟତ୍ରା ଦୁପାଙ୍ଗ ସ୍ୱରୂପାଙ୍ଗ ସ୍ୱରୂପାଙ୍ଗ ସ୍ୱସ୍ତିରା ବୃତେ ବସିଷ୍ଠ ପ୍ରତାପତି ଗୁଣା ପ୍ରଣ୍ଣ ଗୁଣାମେ ଗୁଣାମ ପ୍ରତାପ୍ୟ ଇତି ବିକ୍ଷଂ। ଓಂ ନାରାୟଣାୟ ନମଃ। ଓಂ ଗନ୍ଧଦ୍ୱାରେ ମନ୍ତ୍ରସ୍ୟ ଗିରା ଋଷି ଅନୁଟୁ ଛନ୍ଦ ଶ୍ରୀ ଦେବତା ଗୋମାନୁ ଗୋମ ଗ୍ରହଣ ବିନିଯୋଗ ଗନ୍ଧଦ୍ୱ ମର୍ଯ୍ୟଜମାନସ୍ୟ ସର୍ବ ପାପ କ୍ଷୟ ପ୍ରମୁଖ ଗୋମ ଗ୍ରହଣ ବିନିଯୋଗ ଗନ୍ଧଦ୍ୱାରାଂ ଈଶ୍ୱରୀं ସର୍ବଭୂତାନାं ତାଂ ମେହପୟେଶ୍ରମ୍ ଇତି ଗୋମୟଂ କାଞ୍ଚପାତ୍ରେ ନିକ୍ଷିପେत्। ଓଁ ଆପେଶ ଆପେଶ ମନ୍ତ୍ରସ୍ୟ ବିଶ୍ୱକର୍ମା ଋଷି ଗାୟତ୍ରୀ ଛନ୍ଦ ସ୍ୱରମ ଯଜମାନସ ସର୍ବାପ କ୍ଷୟ ପୂର୍ବକ ସୁତଂ କ୍ଷୀର ଗ୍ରହଣ ବିନିଯୋଗ ଆପେଶ ସମର୍ପିତ ଭଗବାନ ବାଦ୍ୟତ ସଙ୍ଗତ କ୍ଷୀରಂ କାଞ୍ଚପାତ୍ରେ ନିକ୍ଷିପେत्। ଓଁ ଦଧିଗ୍ରାମଣ ମନ୍ତ୍ରସ୍ୟ ଦଧ୍ୟାଙ୍ଗ ତର୍ପଣ ଶ୍ରୀ ଜଗତ ଛନ୍ଦ ସୋମ এই আমার শুনলে নেই। ଦଧିଗ୍ରହଣ ଓಂ ଭଦ୍ରସ୍ୟ ଋଷି ବୃହତି ଛନ୍ଦ ଶୁକ୍ର ଦେବତା ଯଜମାନ ସର୍ବାପେକ୍ଷାର୍ଥಂ ଭୂତଗ୍ରହଣ ବିନିଯୋଗଂ ତେଜସ୍ୱୀ ଶୁକ୍ରମସ୍ୟ ମୁତମସ୍ୟ ପ୍ରିୟଂ ଦେବାନାମନାଡ଼ କାଞ୍ଚପାତ୍ରେ ନିକ୍ଷିପେत्। এই হলো শুনলে নেই। ଓಂ ଦେବସତ୍ୱାୟ ସମନ୍ତ୍ରସ୍ୟ ବିଶ୍ୱାମିତ୍ର ଋଷି ଛନ୍ଦ ସବିତୃ ଦେବତା ଯଜମାନ ସର୍ବାପ କୁଶୋଦକ ଗ୍ରହଣ ବିନିଯୋଗଂ ଦେବସତ୍ୱା ସବିତୁ কালো কালো। এইটা এইখানে। ନାରାୟଣ ନମୋ ବାସୁଦେବାୟ। ଭିଡୁଆ। ବାସୁଦେବାୟ ନାରାୟଣ ବିଦ୍ମହେ ବାସୁଦେବାୟ ଧୀମହି ତନ୍ନ ବିଷ୍ଣୁ ପ୍ରଚୋଦୟାତ୍। କୁଶୋଦକ କାଞ୍ଚପାତ୍ରେ ନିକ୍ଷିପେत्। ତତଃ ପଞ୍ଚଗବ୍ୟ ମନ୍ଥନମ୍। ଓಂ ଅନୁଷ୍ଠୁପ ମନ୍ତ୍ରସ୍ୟ ବିଶ୍ୱାମିତ୍ର ଋଷି ଛନ୍ଦ ପ୍ରଜାପତି ପଞ୍ଚଗବ୍ୟ ମନ୍ଥନ ବିନିଯୋଗः। ଓಂ ଅନୁଷ୍ଠୁପ ମନ୍ଥି ମନ୍ଥି ଏକବିଂଶ ରାଜ୍ୟं ବିଶ୍ୱାମିତ୍ର ଋଷି ପ୍ରଜାପତି ଗୃହୀତ ପ୍ରାଣ ଗୁଣାମି ପ୍ରଜାପତି ମଥାମି ଜାଗତନ ଛନ୍ଦସାମଥାମି। ଓಂ ଭୂର୍ଭୁବସ୍ୱ ଜନମ। ଭିଡିଓ। ଭିଡ଼ିଓ ଜାଗା ନାହିଁ, ସ୍ପେସ୍ ନାହିଁ, ସ୍ପେସ୍ ନାହିଁ, କମ୍ ଅଛି। ଏଇଟା ହବନି, ଜାଗା ଧରିବନି, ଏଇଟା ବନ୍ଦ କରିଦେ।